ມາເບິ່ງວິທີການຄັ້ນສົ້ມຜັກສຽນໃຫ້ແຊບ ໃຫ້ອ່ອນ ໃຫ້ນິ້ມ ຜູ້ເຖົ້າກໍກິນໄດ້ ເດັກນ້ອຍກໍກິນດີ ຮັບຮອງບໍ່ມີຕິດແຂ້ວ. ຫຼັງຈາກເຮົາເກັບຜັກສຽນມາແລ້ວ ລຳດັບແລກຄັບ ຕ້ອງນຳຜັກສຽນໄປເພິ່ງລົມເພິ່ງແດດ ປະມານ 5 ນາທີ 10 ນາທີ ເພື່ອໃຫ້ຜັກສຽນມັນອ່ອນ ໃຫ້ມັນຫ່ຽວ ເວລາຄັ້ນມັນຊິບໍ່ໄດ້ຫັກ ຫຼືວ່າຊິ້ນນ້ອຍຈົນເກີນໄປ. ຫຼັງຈາກນັ້ນເຮົາມາຕຽມພາຊະນະພ້ອມທີ່ຈະຄັ້ນ. ສິ່ງທີ່ຂາດບໍ່ໄດ້ນັ້ນກໍຄືເກືອ. ເກືອນີ້ຕ້ອງເປັນເກືອບ້ານໆ ຫຼືວ່າເກືອເມັດນະຄັບ ເພາະວ່າເກືອຕະຫຼາດຄັ້ນບໍ່ໄດ້ ມັນບໍ່ແຊບ ມັນບໍ່ນົວ. ບັດນີ້ເຮົາມາເລີ່ມຄັ້ນກັນໄດ້ເລີຍ. ໂຮຍເກືອເທື່ອລະນິດ ໂຮຍເກືອເທື່ອລະໜ້ອຍ ຢ່າຟ້າວໃສ່ເກືອຫຼາຍ. ຈາກນັ້ນເຮົາກໍຄັ້ນ ຄັ້ນ ຄັ້ນ ຂະຫຍຳ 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 ພິກໄປພິກມາ ແລ້ວກໍໂຮຍເກືອ ໂຮຍເກືອ ໂຮຍເກືອ ແລ້ວກໍຄັ້ນ ຄັ້ນ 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 ຄັ້ນຈົນນ້ຳຂຽວນ້ຳຂົມມັນອອກ. ເມື່ອຄັ້ນໄດ້ທີ່ແລ້ວ ຜັກສຽນອ່ອນ ຜັກສຽນນິ້ມ ກໍຍັດໃສ່ພາຊະນະບັນຈຸຜະລິດຕະພັນໄດ້ເລີຍ. ເພີ່ມເຕີມລົງໄປນັ້ນກໍຄືບັກເຂືອຄືນ ບັກເຂືອຄືນກອບ ບັກເຂືອຄືນພອຍ ບ້ານໃຜມີກໍເອົາມາໃສ່ໄວ້ນຳ ຮັບຮອງວ່າແຊບ. ຈາກນັ້ນຈັກສອງສາມມື້ ເຮົາຄ່ອຍມາໃສ່ນ້ຳເຂົ້າມາ ຮັບຮອງວ່າສູດນີ້ອ່ອນນິ້ມ ກິນແລ້ວບໍ່ຕິດແຂ້ວ ເດັກນ້ອຍກໍກິນໄດ້ ຜູ້ເຖົ້າກໍກິນດີ. ຢ່າລືມ ສົ້ມຜັກສຽນເດີພີ່ນ້ອງ ອາຫານອີສານບ້ານເຮົາ ສະລະລາ.